ማራናታ ኡልፊናን መርፈሜ ባይ የሶዳትሴ ሶዳትሱ ሳቲን ዋቃብ ለፈፍሴ ዱሚሶ ኡልፊናን ፈርደሳያ በቴ ኤርገሞታ ወጅን ሙርቶሳ ፉዳቴ አኩመ ዱበቴ ኢየሱስን ንፋ ያዶፍ ዲፕኒኩን ሁንዱም ቲሳናፋ ጉያይኒ ዱፉ ናምኒ ከሙም ቤኩ የሮንሳ ካስጀዴ እኝዩና ኬኩ ከናፉን ዱኛታ ንኒውገን ኢቺሳ ኦልበይ ገድቧ ስርቤ ስርቢሲሳ ገሩ አከተሳ ጋፍቶ ኳካስታ ኢልሚዋ ቀዮ ኢየሱስ ዱፌኑ ብራምባ ኡቱን ድምቱ ላሉ ዱሜሳ መርፈሜ ኢየሱስን ንፋም ማፍራን ፈተሜ በረዱሪ ካሴ ወሪ ልቡን ዱዋን ሰበበ ዳዳቲን ዱዋንያው ዋለማን ሙርቶ ፍደቹ ዳፍ ሁን ድምቲኑ ከው አዋለ ዲገኒ ፉል ረተስ በው ሰኝን ጠለነማ እንጥናፍ ጉዳን ጉራቻ ፊ አዲ ቤካ ዳፍ ወላላን ሙርቶ ሳፍደቹ ሁን ድምቱን ዲያታ ፉለ ጎፍታ ድረት ሄሪሬ ዳበታ ገልሜን ነማውንዳ ደበሬን ሳቀማ ኦክሳ ተኮመሌ ሁንዳፍ ዱቢፈማ በረጅሬኛሳ ዋንነምኒ ራወቴ አቦ መሙድዴ ጩቡኒ ሆጀቴ እኒ ሰጋገሌ መታሃ ፉደቴ የሰራ ሳሜ ቀርሺዳን ተጳቴ ዱጋራ በቀቴ ዋቀቶልፈማዳፍ እኒ ጅልቤን ፈቴ ጉያሰነ ኢጋ ሙርቶሳ ፉደታ ኦልየኖ መሌ ሲኦልትልጣ በረለካ አምኔፍ የሮ ዱመን ቀምኔፍ ሙርቶ ፉዳታኒ ቢዳን ጉበቹ እየነጋምኔፍ እየኒ መራቹ ከነቱ እየገታ ወረሰነመን ኢየሱስ ዱጋዳ ጀለኒን ፉዳኒ ዱሚሳኒ አቺ ይብደበረበራ ከነከሳ በኡፍ ደመቃ ያፍራ ደበሬ እገቴ ሁንዱም ቱንያታ አከ ሆጂ ሳቲ ቲሙርቶሳ ፉዳታ እንቱን ቃነይን ዱጋሳ ዱበቴ ኢፎፊ አርጌ ወረካኒ ፍላቴ ፈከኘታ ኡዳን ጎፍታ ዳፍ ጅራቴ ወርግ ድራን ደርበን ጎፍታ ፍልንተመን በረበራን ፋርሳ ጅራዳ ጀደመን እርገሞታ ሆጂን ቁማዳ ወልባው በከሳኒፍ ቁጳይ ምርገዋ ቃታው ሄሪራ ገለኒ ጎንፎሳኒ ፍዳቱ ዲበሪ መሌ ዋቀዮን ዋቀፈቱ ኡልፊነሳፍ ቆማአ ኢሳው ጅንጅራቱ ገመቹን ዳንገፈምኒ በረጡ ሙረን ቀምኒ ወጎተለካምኒ ኡልፊነሳፍ ከናይ ኢሳው ጅንጅራቱ ኑፊቶ ኩመሌ ዋቀዮን ፋርፈቱ ران التوكيتشا كيسن ديبيام سببا كامينو واقنين غوغوم فمو نما هندو مافو هر ايرون جرا اميو واقيو هر كسابل اسي نما ايغا جرا وريسا هم بيكني اما دفا برا غوفتان هنداف دوي بدو لبو توكو تتسو ما انغمبدو كناف سنين نما وايغو يادو ما سري تتايادو አልቶ ኮነምንዱ አልቶ ኮነምንዱ ወልወለር ካፉዴ ቱአከነ ጀዴ ማራናታ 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 ሲኤጋጅራቲ ደፊ ኮቱ ጎፍታ ሲኤጋጅራቲ ደፊ ኮቱ ጎፍታ ቆፔሴ ከነ ስኒፕ ዲስ ገመቺሱ መታቲ ገለቶማ